ଭାଇନା, କୁଆଡ଼େ ଯିବ ଭାଇନା? ଆସ ଭାଇନା, ନେଇଦେବି। ମସ୍ତ କରି ବସ। ଡର ନାଇଁ, ବସ, ନେଇଦେବି, ବସ। ମୁଇଁ, ମୁଇଁ, ମୁଇଁ। ମାମୁଁ ଘରେ ଯିବ। ନା, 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 ନା। ଭାଇନା, ସିଆଡ଼େ କେତେ ଅଛି ଭାଇନା, ଆସ ନେଇଦେବି। କେଜି ରୋଡ କିଆ? ନି ଯିବୁ ନା, ବସ୍ ତି, ବସ୍ ତି, ବସ୍ କିନା ଆରାମ ସେ ବସ୍, ଶୋଇଦେ ଗୋଟେ ନି, ମୁଇଁ ଚଲାଇ ଗାଡ଼ି, ତୁଇ ବୟା ଯିବୁ, ଚାଲ, ମୁଇଁ ତ ନେବି ତୋକେ, ଚାଲ। କେଟୁ ବେନ ନା, କଣ୍ଡେକ ଦୂର ଅଛେ, ତୁଇ ଆରାମ ସେ ବସିରା କିନା, ତୁଇ ଟେନସନ ଫ୍ରି ବସିରା। କେଜି ରୋଡ କେଟଲୁ ନା ଭାଇ, ଉତର ବେ, ଯା, କେଜି ରୋଡ। ନାଇଁ, ମୁଁ କୋଉଠି ଯିବୁସ୍ କହ ନା? ଓ, ମହିମା ବୁକ୍ ଷ୍ଟୋର ଯିବୁସ୍ କି? ଆଗନୁ କହୁସ୍ ନାଇଁ, ତ କେତେ ଦିନ ବୁଲେଇବି ଯେ, ଚାଲ ଯୋ ମହିମା ବୁକ୍ ଷ୍ଟୋର। କେଟୁ ବେ ନନା, ଚନକି ବସ୍, କେଟୁ ବେ। ହଁ, କେଟି ଗଲୁ ନନା ମହିମା ବୁକ୍ ଷ୍ଟୋର, ଉତର ବେ, ଉତର। ନାଇଁ। କୋଉଠି ଯିବୁସ୍ ମୋର୍ ଭାଇ? କିଲର ସୋରୁମ୍ ତି କି? ତୁଇ ଆଗରୁ କହିବା କଥା, ମତେ ଟେନସନ କରିଦଉଥିଲୁସ୍ ତୁଇ ମିଶା। ବେକାର ଏତ୍କି ଦୂର ବୁଲାଇଲୁସ୍ ତୁଇ। ଚାଲ ନେଇଦେବି କିଲର ସୋରୁମ୍ ଲଗେ। ଆରାମ ସେ ତୁଇ ବସି ରହିଲୁ ନାଇଁ। ତେଲ୍ ସରିଗଲା ନନା, ଏତ୍କି ଦୂର କେନ୍ଦ୍ରେ ଆଇଲୁ, ଟାଙ୍କି ଫୁଲ୍ କରିଲି, ତେଲ୍ ସରିଗଲା। ଏବେ କେନ୍ତା କରବୁ କହ ତ? ଯା ବରି ଆନ୍ ଯା। ହାତରେ ନାଇଁ ଅଣେ, ସାଙ୍ଗରେ ନାଇଁ ଜଣେ, ଡାଉରେ ତ ବରିବି ନା। ନାଇଁ କହ, ମୁଇଁ ତ କହିଲି କେନେ ନାଇଁ ଆସେ, ତୁଇ ଖାଇଗଲୁ, ମତେ ଧରି ଆନଲୁସ୍, ଖ। ଛାଲ ମକେ ଜନ୍ ଲଗେ ଆନଲୁସ୍, ଆଇ ଲଗେ ନେଇ ଦେ ଝା। ହେଲା ନନା, ଟଙ୍କା 500 ଦେଇଦେ, ନେଇଦେବି। ଖାଇ ବୋଲୁସ୍, ମୁଇଁ ତ ଖେନେ ନାଇଁ ଯାଇ ବୋଲି। ତୁ ଖାଇ ଡାକ ମକେ ବୁଲାଇଲୁସ୍, ଖ, ମକେ ଖ। ତାର ମାନେ ତୁଇ କେନେ ନାଇଁ ଯିବାର ଲୋକ୍ କି, ପାଙ୍ଗୁଆ ତୋକେ ବୁଲେଇଲି। ଓ ନନା, 200 କରି ଦେଇଦେ ନା। ଭାଡ଼ ଖାଉ, ଟଙ୍କା ଗୁଟେ ନାଇଁ ବିଷ ଖାଇବାକୁ, 200 ମାଗୁଛୁ। ମତେ ତୁଇ ନେଇ ଦେସି, ମାରବି ଭାଡ଼ ଖାଉ, କେଦି କେଦି ମାରବି ଭାଡ଼ ଖାଉ, ନେଇ ଦେ ରେ ଭାଡ଼ ଖାଉ, ବେଗି ଚାଲ, ବେଗି ଚାଲ। ନେଇ ତ ତୋର ଗାଡ଼ିକୁ ନେବି ଆର୍ ବନ୍ଧା କରିବି, ବେଗିଆ। ତୋର ଗାଡ଼ି ତ ଅଛି, ତୁଇ କେନେ ଯିବୁସ୍ ରେ? ବେଗିଆ, ବେଗିଆ କହିଲି ପରା, ବେଗିଆ, ଚାଲ। ମକେ ଫାଙ୍ଗୁଆ ବୁଲାଇବୁସ୍ ତୁଇ ନାଇଁ କି? ତେଲ୍ ନାଇଁ ଗାଡ଼ି ଲଗା। ଉବୁକା ଶନି ରେ ବାପା।